Ladakh Through Ages YouTube channel གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། དུས་ཡུན་རིང་ཞིག་རྟིང་ན་ངེད་ཅག་རང་ཡིན། སྤྱན་ལམ་སྙན་ལམ་མ་ཐུགས་ཆེ་ད། འི་གློག་ཐུང་དུ་ཁུ་རི་རྒྱ་ཆ་སི་སྐབས་ཐོག་འི་གཞུང་ང་དེ་ནས་ང་ཁ་ཕྱོགས་རྡོ་རྗེ་གདན་ན་སྤོ་ལྡན་སྐྱོད་དེ་སྤོ་སེ། དེ་ནས་མཉམ་པོ་མཉམ་པོ་ཡང་ངེད་ཅག་རང་རེས་པོན་བཟང་པོ་དང་། སྐྱབས་གནས་དཀོན་མཆོག་གསུམ་གྱི་སྐུ་དྲིན་གནང་། བླ་མ་སྐྱེས་བུ་དམ་པ་ཚང་མས་དེ་ནས་ཐུགས་སྨོན་གནང་། དྲིན་ཅན་ཕ་མས་སྨོན་ལམ་གནང་། དེ་ཚང་མ་རག་ལས་སེ་དེ་ནས་ང་ཡང་གོ་ས་ཅིག་ཅིག་ཡང་ཕ་རེ། དེ་ནས་ལི་ཡ་ཏི་ན་ཨའི་ཇི་ཡུ་རེ་ང་པྲོ་མོ་ཤན་ལེན་ནས་གོ་ས་ཐག་སེ། དེ་ནས་རྒྱལ་ས་ནིའུ་ལྡི་ལི་ཡ་ཡོངས་པ་དེ་གཞུང་ང་དུས་ཤིག་མ་ཉུང་གི་བུད་སོང་མི་ཅང་ཚང་མ་རྒྱལ་ས་སྐབས་མ་ཐོབ། དང་པོ་དེ་ནས་ངའི་གོ་ས་ཐག་ཆ་སྤི་ཀ་དེ་ནས་ངེད་ཅག་ཆོས་གྲོགས་མ་མང་པོ་ཡིན། དེ་ནས་ལ་དྭགས་པ་རྒན་གཞོན་སྐྱ་སེར་ཕོ་མོ་མ་མང་པོ་ཡིན། དེ་ནས་དེ་ནང་ཁྱེད་ནང་ཡིན་ན་ང་ཏང་ཡི་ཡུ་ཊུབ་ཡིན་ན་ངའི་གུ་རུབ་ཡིན་ན་སབ་སི་ཀ་རའིབ་མཛད་ཡོད་མཁན་ནི་ཁྱེད་ཡུ་Ladakh Through Ages གཟིགས་སུ་མཛད་མཁན་ནི་དེ་ནས་ཞང་ལེ་ཨ་ནེ་ལེ་ཨ་བི་ལེ་མེ་མེ་ལེ་ཚ་བོ་ལེ་ཚ་མོ། དེ་ནས་ངེད་ཅག་མ་མང་པོ་ཡིས་ང་ཁྱེད་ན་གོ་ས་ཐག་ཆ་སྐོར་ལ་ཁྱེད་སྤོབས་པ་ཡ་སྐྱེ་ཟ་རེ། དེ་ནས་ང་ཁྱེད་ན་བཀྲ་ཤིས་བདེ་ལེགས་ཞུ་ཟེར། ག་འོང་ནི་ཁྱེད་ན་ལྗགས་ལོ་སྔོན་གསུང་སྐབས་སུ་བརྒྱུད་དེ། གསུང་འཕྲིན་བརྒྱུད་དེ། ཝཊས་ཨེབ་བརྒྱུད་དེ། ཕེ་སི་བུག་བརྒྱུད་དེ། མེ་སེན་ཇར་བརྒྱུད་དེ། ཀ་ཟུག་བ་ང་འཕྲོད་ཡོད་ནང་ངེད་ཅག་ང་ཡི་གོ་ས་ཐག་ཆ་སྤི་ཀ་སྤོབས་པ་ཡ་སྐྱེ་ས་མཁན་ཚང་མ་ལ་དང་པོ་ང་སྙིང་ཐག་པ་ན་ཐུགས་རྗེ་ཆེ་ཞུ་ཆ་ཟེར། འི་གོ་ས་ཐག་ཆ་སྤོ་ཁྱེད་ན་མ་ཧྲ་ཏེ་ང་གོ་རེ་ཡིན། རང་བཞིན་ནི་བདེན་པའི་ལྟ་སེ་ཐོག་ན་ཁྱེད་ན་ང་སྤྱི་ལོ་2022ཟླ་བ་5པའི་གི་ནང་ང་ཁྱེད་ན་གོ་ས་ཐག་གོ་ཤར། དེ་གཞུང་ང་ཁྱེད་ན་ཡང་རྐྱེན་ཞུ་ནང་ཡང་རྒྱུ་རྐྱེན་ཅི་ཞུ་ནང་ད་དེ་ཚང་མ་ག་འདྲེ་ཐད་དུ་མ་སོང་། མ་སོང་མ་ཚང་ན་འི་གོ་ས་ཐག་ཆ་སྤོ་ཁྱེད་ན། དེ་ནས་ལུས་སེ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 ་ནུ་རེ་ནུ་རེ་འགྱོ་རེ་འགྱོ་རེ་སོང་སེ། དེ་ནས་མདང་དེ་ནས་2024ཟླ་བ་3པའི་ཚེས་22ཚག་པ་ཁྱེད་ན་གོ་ཡིན་ན། སྐྱོད་པ། དེ་ནས་དེ་རིང་ང་རང་བསམ་པ་བཏང་སྤ། འི་ང་རི་གོ་ས་ཐག་ཆ་ན་འི་ཚང་མས། དེ་ང་ཏང་ཁྱེད་ན་ཞུ་ཆ་ཞོང་ཕ་ལ་རྐྱེན་ངན་གྲོགས་སུ་ཤར་ཟེར། ང་ད་རེས་ཞུས་ཁ་ནང་ཡིན་ལ། ང་རང་བཞིན་ནི་ཁྱེད་ན་འོས་པ་སྤྱི་ལོ་2022ཟླ་བ་5པ་ཙོགས་ཤིག་ན་ཁྱེད་ན་གོ་ས་ཐག་གོ་ཤར། དེ་བོ་ལ་ཁྱེད་ན་རྐྱེན་ཟེར་ན་བར་ཆད་ཟེར་ན་འདི་ཟུག་རེ་ཞུ་ང་ཡོན་ཡོན་འདུག་སེ། ང་མ་ན་གོ་ས་མ་ཐག་ས། དེ་ནས་འི་ཚག་པ་ལྷེབ། སྤྱི་ལོ་2024ཟླ་བ་3པ་ཚག་མཇུག་ཚག་པ། འི་བོ་ཁྱེད་ན་ངའི་ཕི་ཡ་ཕྱོགས་ཅིག་ཅིག་ན་ཁྱེད་ན་མ་ང་ཏང་འི་ཟུག་ཐུགས་བསམ་སལ་ན་ཁྱེད་ན་ང་ག་འོས་པ་ཡིན་འདི་ང་ཐོབ་གོ་ཤ་ཟིན་འདི་དེ་བོ་དུས་སི་ཀ་མ་ཐོབ་བསམ་སེ་སེམས་ཧོ་ཕམ་ཆ་ཆ་སི་ཡང་ཡིན་ནོག། ཡིན་ནའང་ང་རི་ཐོག་ན་ཞུ་ན་འི་ང་གོ་ས་མི་ཐེག་ཤ་སྤོ་སང་ན་ཁྱེད་ན་ངའི་ཕི་ཡ་ཁྱེད་ན་མ་བཀའ་དྲིན་མ་ཆེན་མོ་བྱུང་ཡིན་ན། འོ་དེ་ན་ལ་ཁྱེད་ན་དེ་ནི་ང་ཏང་རྐྱེན་ངན་གྲོགས་སུ་ཆ་ཟེར་ཟེར། རེས་ན་ང་ཏང་རྐྱེན་ངན་པ་བྱུང་ན། སྐབས་ཐོག་ཁྱེད་ན་ང་འི་རྐྱེན་ངན་པ་བྱུང་ང་འི་མ་འགྲིག་ང་མ་འདོད་ང་མ་ཐོབ་ང་མ་འགྲིག་ང་འདི་ཚང་མ་མ་འཛོམས་བསམ་སེ་ང་ཏང་སེམས་ཕམ་ཆ་ཙོགས་ཧོ་ཕམ་པོ་ཆ་ཙོགས་སྐྱོད་ན། ཡིན་ན་མི་འགྲིག་ཆ་སྤོ་ཁྱེད་ན་ཡོང་ཆ་ཆ་རིག་དུས་སི་ན་ཁྱེད་ན་ང་ཏང་ཁྱེད་ན་ཡང་མ་ན་དེ་བ་སང་དྲག་དེ་བ་སང་ཟབ་པེག་དེ་བ་སང་ཁྱེད་ན་རྒྱས་པེག་དེ་བ་སང་མ་ང་ཐད་པེག་ཁྱེད་ན་ང་ཏང་དུས་སྐབས་ཐོབ་ཆ་དང་ཁྱེད་ན་རྒྱུ་འགྱུར་འདུག་ག་ལེ། འོ་དེ་བོ་ལ་ཟེར་ན་ང་ཏང་རྐྱེན་ངན་གྲོགས་སུ་ཆ་རིག་ང་འི་བོ་ཅི་ཕི་ཡ་ཁྱེད་རང་ཞུ་སེ་ན་ང་ཏང་སུ་ནང་སུ་ནང་མི་སེ་ན་ཁྱེད་ན་ང་ཏང་ཅ་ལག་མ་མང་པོའི་ཀ་དུས་སྐབས་མ་མང་པོའི་ན། དེ་ནི་ང་ཏང་མི་ཚེ་ན་ཁེ་ན་མ་ན་ ལམ་ལུགས་མ་མང་པོའི་ཀ་ཁེ་ནང་ང་ཏང་སྡུག་བསྔལ་ཐོབ་དགོས་ཤག། སྡུག་བསྔལ་འགྲིག་དགོས་ཤག། སྡུག་བསྔལ་ཐོབ་སྡུག་བསྔལ་ཐོབ་ཆ་ཞིག་འོས་པ་ཡིན་ཟེར་ང་ཏང་མ་ཧྲན་ཏེ་དེ་ཀ་རེ་བ་བོར་རེ་ན། དེ་དུས་ཀ་སྤི་ཀ་དེ་བོ་མ་ཐོབ་ན་དེ་ནས་སེམས་ཆགས་ག་ནོག་པ་ལེ། དེ་ནས་ང་ཏང་ཁྲག་རླུང་ཡོང་བ་ཚོགས། དེ་ནས་ང་ཏང་ཁེ་ན་ཨེང་ཛའི་ཊི་ཡོང་བ་ཚོགས། ང་ཏང་ཁེ་ན་སི་ཊྲེ་སི་ཡོང་བ་ཚོགས། ང་ཏང་ཁེ་ན་ཌི་པྲེ་ཤན་ཆ་ཚོགས། དེ་ནས་ཁེ་ན་ང་ཏང་ཧྲོ་ཐུང་གྱུར་ར་ཚོགས། དེ་ནས་ང་ཏང་སེམས་མ་ཧྲན་ཏེ་ཕམ་པོ་སྐྱོད་དེ་ཁེ་ན་ང་ཏང་ཁེ་ན་མ་དམར་བ་ཆག་ཆ། ང་ཏང་ཁེ་ན་ཧི་ཡོད་ང་ཏང་ལ་དྭགས་སྐད་ནང་ཞུ་ན་ཁེ་ན་ང་ཏང་དམར་བ་ཆག་ཆ་ཞུ་ན། དེ་ནས་ང་ཏང་ཁེ་ན་ཧུང་ཏ་བུ་ཆ་ཟེར་ར་ཚོགས། དེ་ཚོ་སྐྱོད་ཆ་སི་ང་ལུག་ཡང་སྐྱོད་ཐིག་དུ་བ་རེད། དེ་ཕེ་དེའོ་སྐྱོད་མ་ན་དགོས་ཤ་མ་ནོག་ཞུ་ཆ་ང་སི། དེ་རིང་ཅི་གཏོང་ཞིག་མ་འགྲིག་མཁན་པོ་དེ་མ་འགྲིག་མཁན་པོ་ཁེ་ན་ཐོ་རས་དེ་བ་སང་དྲག་ཡིན་དེ་བ་སང་ཚེག་དེ་བ་སང་ལྷག་པའི་དེ་བ་སང་དྲག་ཡིན། ང་ཏང་ཐོབ་ཆ་སི་ཁེ་ན་སྐབས་ཡོང་དུ་བ་རེད། ཡིད་མ་ཐོབ་མཁན་པོ། འོ་དེ་བོ་ལ་ཁེ་ན་རྐྱེན་ངན་གྲོགས་ཤར་ཞུ་བ་ཡོད་པ་ནས་ཀ་ན་རྒྱུ་དེ་ཁེ་ན་ངས་རྐྱེན་ངན་གྲོགས་ཤར་ང་ན་མཉམ་པོ་ངའི་མི་ཚེ་ན་ཆ་ཀ་ནི་དེ་ན་ན་འདུག་མི་སུ་ནི་ངེད་ཅག་ཚང་མ་རྒྱ་ནག་ངན་ལ་ཁུར་ང་ཤེར་ཅོ་ན་ངེད་ཅག་ཕན་ཐོགས་སེ་ན་བསམ་ཡ་དེ་ནང་དམིགས་བསལ་ལས་ཁེ་ན་དང་དེ་ནི་ཚ་བོ་ཚ་མོ་མ་མང་པོ་གའུ་ན་ཁེ་ན་ང་ཏང་གཞུང་གི་གོ་སའི་ཀ་ཁེ་ན་ལས་སྣ་མ་ཐོབ་པ་ཐུག་སེ་ཡོད་མཁན་ནང་ང་ཏང་ཚོང་ལས་ན་ཁེ་ན་ཚ་པིག་གི་སྐབས་ཐོག་ཁེ་ན་ཕར་དུམ་སྐྱོད་ཆ་སི་ཁེ་ན་དེ་ནི་དེ་ཚེར་ཁ་ཡོད་མཁན་ནང་དེ་ནི་དོ་ཙོགས་སི་ཁེ་ན་ལྷ་འདུག་པ་མང་པོ་ཤར་ཆ་ཟེར། ཡིན་ནང་དེ་བོ་ཁེ་ན་ཧོ་ཕམ་པོ་སྐྱོད་དེ་དེ་ནི་ང་ཏང་ཁེ་ན་རང་རང་རང་མ་ད་ང་མ་ན་མ་འགྲིག་ང་མ་ན་མ་འདོད། ང་མ་ན་ཅང་མི་འདོད་ཅ་སོང་། ད་ང་མ་ན་མ་ཕྲང་། ད་མ་ན་ང་ཤི། ད་མ་ན་ང་ཚེ་ཚེར་སོང་། དེ་ལུགས་ཐུགས་ལ་དགོངས་སེ་སེམས་ཆུང་ཅིག་བདག་པོ་ཤར་མེད། འི་དག་ས་འི་མ་འགྲིག་མཁན་པོ་ཁེ་ན་ཡོང་ཆ་ཆ་དེ་དུས་སི་ན་འི་བ་སང་དྲག་ག་ཆ་ཆ་སི་རྒྱུ་ནང་རྐྱེན་ནང་རྒྱུ་ཞིག་ཆ་ནོག་བསམ་སེ་རང་ན་རང་ང་སེམས་གསོ་ས་ལེ། དེ་ནི་ག་ཆག་ལ་སུ་ཆ་ཁེ་ན་ང་ཏང་བར་ཚོར་མཛད་དགོས་ཤ་དེ་བོ་ཐོབ་ཆ་སི་ཡ། དེ་བོ་ལ་སྐུ་བཞུགས་ན། དེ་ནས་བདེན་པའི་ཁེ་ན་འི་རྐྱེན་ངན་དག་ས་མ་ཐོབ་མཁན་པོ་ཁེ་ན་མང་ང་ཐོབ་ཆ་སི་ཁེ་ན་རྒྱུ་བ་འགྱུར་འདུག་བ་ལེ། ང་ངེད་ཅག་ལ་དཔེ་ཡ་ཞུ་ན། དང་པོ་ད་ཁེ་ན་དག་ས་ང་ཞུས་མཁན་ནང་བཞིན་ང་སྤྱི་ལོ་2022སི་ནང་ཁེ་ན་ང་གོ་ས་ཕ་རེ་ཁེ་ན་ང་ཌི་ཨའི་ཇི་ཀ་ན་ཨའི་ཇི་ཐོབ་ཆ་སི་ཁེ་ན་འོས་པ་ཡོད་ཡ། དེ་གཞུང་གི་ཡ་ཁེ་ན་སྡུག་པའི་མཐིལ་ཡ་མ་ན་ཨ་མཐིལ་ལ་ཡོད་མཁན་ནི་ང་སང་མ་ན་ང་ད་ཨ་དུ་བེ་ན་ཁེ་ན་ཇུ་ནི་ཡར་ཞུ་བ་རེད་པ་ད་ང་སང་མ་ན་འོས་པ་མ་ན་མེད་མཁན་མཐིལ་ལ་ཡོད་མཁན་ནི་མི་ཅིག་ཅིག་སྡུག་པའི་མཐིལ་ཡ་ལྟ་ག་སྟེགས་སེ་ཁྱོངས་སེ་སི་ནི་ཡར་ཊི་ན་དེ་ཚིར་ཀེ་ན་ཁེ་ན་ངས་མ་ན་མ་ཧྲ་ཏེ་ཡོ་ག་ཡོད་མཁན་ནི་མི་ཧིན་སྐྱོང་སེ་ངས་ལྟ་ག་ཁེ་ན་ཅབ་བོར་ཁེ་ན་ནི། དག་ས་ཌི་ཨའི་ཇི་སི་ནི་ཡར་ཊི་ལིསྚ་ཡིན། ཡོད་པ་སང་ན་དེའོ་ཁེ་ན་མ་མོ་མི་འོས་པ་སོང་མ་ཚང་མ་རྒྱུ་ཟིན་ནོ་ཡོ་ཁེ་ན་མི་འོས་པ་ཅོ་ཟེར་ཐབས་ཡོད་པ། ངས་ཕི་ཡ་ཁེ་ན་ང་ཁེ་ན་ཨི་མི་འོས་པ་ཅོ་མཁན་པོ་ལ་ཁེ་ན་ད་ངོ་རྒོལ་ཅོ་ཟེར་ཁེ་ན་ང་ཁེ་ན་དེའོ་ལ་རྩོད་པ་བཙུགས་སེ་ང་ཁེ་ན་ཞུ་བ་ཕུལ་ལེ། འོ་ན་ང་ད་ཅི་ཅོ་དགོས་ཤ་ནོ་བསམ་པ་བཏང་སྤ། ཁོ་ང་ལ་མཉམ་པོ། དེ་ནས་ང་ཅག་བེ་སིག་ཊེ་ནིང་ཅོ་མཁན་ནི་ངའི་མཛའ་བོའི་ཚོགས་ཤིག་མ་ཚད་པའི་ང་རང་ལ་མཉམ་པོ་བེ་སིག་ཊེ་ནིང་ཙ་ན་ལོ་གཅིག་ཅིག་ང་རི་ནང་ང་མཉམ་པོ་འདུག་མཁན་ནི་མི་ཡིན་པ་སང་ན་ཁོང་ཁེ་ན་ང་ཏང་ཚོགས་སི་ཁེ་ན་སྣ་ལེབ་ཅིག་ནོ་ཁེ་ན་སྣ་ལེབ་ཡུ་ཆེན་པ་ང་ཏང་ཁོང་ནོར་ཏིས་པ་ནོ། སྐྱོད་པ། འདི་ཟུག་ཞིག་སྣ་ལུགས་ཤིག་འདུག་ཡིན་ན་ལེ། གལ་ཏེ་ང་ཁོ་ག་ཟུག་ལ་ངའི་ལྟ་ག་ཁྱོངས་སེ་རྩོད་པ་བཙུགས་ན་ཁོ་ཡོ་ག་བབ་བ་ཉན་ཆ་འདུག་ང་ལྟ་ག་ཆ་དང་ཆ་འདུག་ཡིན་ན་གལ་ཏེ་ང་ཁོ་ཡོ་ག་བབ་ན་ཁོ་མ་ན་གོ་ས་མ་ན་མ་ཕག་ས་དེ་ན་ཌི་ཨའི་ཇི་ཁུ་རི་ཀ་ན་དེ་ནི་ཁོང་ཁེ་ན་དེ་ནི་ཟུར་ལ་བིང་ཆ་འདུག་ཡིན་ན་ལེ། གལ་ཏེ་ང་ཁོ་ཁེ་ན་གོ་ས་ཐག་ཤུགས་བཏང་ན་བཅུག་ཆ་ལེ་འདུག་བཏང་ན་ད། ང་ཏང་ཆ་ཅུག་ཏུ་ད་ཅང་ཆ་མ་རུ་ཁོ་རྩ་བའི་ཡ་ཅི་ཆ་ཆ་མ་ལ་ཁོ་ང་ཏང་གཞན་ཕན་བྱང་ཆུབ་ཀྱི་སེམས་ལས་ཅང་ཆ་མ་རུ་རྩ་བའི་ཁ་ཁོ་སྡིག་པ་རིག་ང་ཁོ་རྩོད་པ་བཙུགས་སེ་ང་ཏང་ཁེ་ན་ཞུ་བ་ཕུལ་ལེ་དེ་ལ་ཞུ་གུ་བཏང་སེ་དེ་བཅོ་སེ་ཁོ་ག་ཟུག་ངའི་ལྟ་ག་ཁྱོངས་སེ་རྩོད་པ་བཙུགས་ན་ཁོ་ཡོ་བ་བབ་ཤེས་འདུག་གི། མཉམ་པོ་མཉམ་པོ་དེ་བའང་འདུག་པིན། ཁོ་མ་ན་མུ་ཡུ་དི་གོ་ས་མ་ཕག་ས། དེ་ན་ཌི་ཨའི་ཇི་ད་ཁེ་ན་ཟུར་ལ་ཆ་ཆ་འདུག་ཡ། གལ་ཏེ་ན་ཁོ་འདུག་བཅུག་བཏང་ན་ཡང་ནས་ཀ་ཁོ་ཆ་བཅུག་བཏང་ན། དེ་ནས་ཁོ་ཟླ་དྲུག་གི་ཕི་ཡ་ཁེ་ན་ཁོ་ཌི་ཨའི་ཇི་ཀ་ན་པར་མོ་ཤན་སོང་སེ་ཁོ་ཨའི་ཇི་འདོད་ཆ་འདུག་ཡ། དེ་པ་སང་ན་ང་ཁེ་ན་འདུག་བཅུག་ཁོ་ཚོ་ཅི་ད་ཁེ་ན་ཅང་ཆ་མ་མ་ད་མི་ཚེ་ན་བསམ་སེ་ན། ང་མ་ན་རྩོད་པ་མ་བཙུགས་པ་མ་ན་མ་འདྲི་ཡ། དེ་ནས་ང་ཁོ་ཟེར་སྟེ་ཁྱེད་རང་ང་རྩོད་པ་ཀ་བཙུགས་ན་ཁྱེད་རང་ཡོག་ག་བབ་ཤ་ཟེར། ཁྱེད་རང་སང་ང་སང་ལ་ཆ་པོ་ཤ་ཟེར་འོ་སྤ། ཡིན་ན་ང་རྩོད་པ་མི་བཙུགས། ཁྱེད་རང་ཁྱེད་ན་སོང་ཟེར། ཁོ་ཁྱེད་ན་ཨའི་ཇི་གྱུར་རེ། ཟ་ལྔ་དྲུག་ཅིག་འདུག་སེ། དེ་ནས་ཁོ་ཟུར་ལ་བིན་ཡིན་ན། སོང་མ་ས་ན་ང་ཁྱེད་ན་གོ་ས་མ་ཐེག་ཁོས་གོ་ས་ཐེག་ང་ཁྱེད་ན་ཡིན་ན་གོ་ས་ཅིག་ཅིག་ག་ལུས་པ། ཡིན་ན་གོ་ས་ཁུར་རེ་ཁྱེད་ན་ང་ཨ་སམ་ན་དེ་ནས་ང་རྡོ་རྗེ་གདན་ལ་ལྷ་མཆོག་བཟང་པོ་སངས་རྒྱས་སི་ད་ཆེ་ཤོས་ཅི་ཤོས། དེ་ནས་རྡོ་རྗེ་གདན་ལ་ས་ང་ད་ས་བཟང་པོ་ནང་ས་ཆེན་མོ་ནང་ས་བྱིན་རླབས་ཅན་གྱི་ག་རེ། དེ་ཀ་ཁྱེད་ན་ང་ལོ་གསུམ་འདུག་ཅེས་སི་ཁྱེད་ན་ང་སྐབས་ཐོབ་ཡིན་ན། གལ་ཏེ་ང་དེ་ཙ་ན་གོ་ས་ཀ་ཐེག་སོང་ན་རྡོ་རྗེ་གདན་ལ་ང་ལོ་གསུམ་འདུག་ཅེས། ལོ་གསུམ་འདུག་སེ་ཁྱེད་ན་ང་ད་མང་ཉུང་ལ་དྭགས་པ་མི་མང་ཚང་མ་ལ་ཁྱེད་ན་ཞབས་ཕྱི་ཞུ་ཅེས་ན། དེ་ཁྱེད་རང་དེ་ལས་ཀ་ན་ཡུལ་ལི་ཉམ་ཆུང་འུ་ཐུག་ཚང་མ་ལ་ཁྱེད་ན་རོགས་རམ་ད་ཅོ་ཅེས་ན། དེ་ནས་ཨི་ཀ་སངས་རྒྱས་སི་གནས་བཟང་པོའི་ཀ་རྡོ་རྗེ་གདན་ཚོགས་སི་གནས་སི་ཀ་ཕྱག་ཕུལ་ཅེས། མཆོད་མེ་ཕུལ་ཅེས། སྐོར་ར་རྒྱབ་ཅེས། དེ་ཚང་མའི་སྐབས་མ་ཐོབ་ཅེས་ཡོད་མེད། ཅི་ཡ་ཟེར་ན་ཨི་ཀ་ཁྱེད་ན་ཨའི་ཇི་པོ་སི་མ་ན་མེད་ད། རྡོ་རྗེ་གདན་ན་ DIG མེད། ཡོད་པ་ང་ཨ་ཀ་ན་གོ་ས་མ་ཐེག་ཁན་པོ་དེ་ལོ་གསུམ་ནང་ཟླ་གསུམ་བཞི་ཙོགས་ཤིག་དེ་ནས་བདེན་པས་དེ་ནས་རྒྱ་གར་རྡོ་རྗེ་གདན་ནས་གནས་མཆོག་བཟང་པོའི་ཀ་ཡོང་སེ། དེ་ནས་གཞུང་གི་ལས་དང་བརྩོན་ཅེས་ག་ན་ཁྱེད་ན་ང་མ་དེ་ངེད་ཅག་ཚང་མའི་སྨོན་ལམ་ན། དེ་ནས་ཕ་མ་ཚང་མའི་སྨོན་ལམ་ན་སྐྱབས་ན་དཀོན་མཆོག་གསུམ་གྱི་ན་མཁའ་འགྲོ་ཆོས་སྐྱོང་ཚང་མའི་གྲོགས་འཕྲིན་ལས་མཉམ་པོ། གཞུང་གི་ལས་ག་ལས་པའི་ཡ་ང་རྡོ་རྗེ་གདན་ན་བོ་རེན་གྱི་དེ་ན་རྒྱ་ལ་ང་ཁྱེད་ན་མ་ན་ལས་སྒྲུབ། ཡིད་ཚིམ་པོ་སོང་། ང་རང་ཡིད་ཚིམ་པོ་སོང་། གཞུང་ཡང་ཡིད་ཚིམ་པོ་སོང་། མཉམ་པོ་མཉམ་པོ་ཆོས་སི་དོན་དག་ཨང་འདུག་ཡང་མཉམ་པོ་མཉམ་པོ་ལྟོ་བ་སང་མང་ཆ་ཁྱེད་ན་དེ་ང་དང་ལ་དྭགས་པ་མིང་སྲིང་ཚང་མ་ལ་ཨ་ཞང་ལེ་ཨ་ནེ་ལེ་ཨ་བི་ལེ་མེ་མེ་དེ་ནས་ཞབས་ཏོག་ཞུ་ཅེས་སི་མ་སྐབས་མ་བཟང་པོ་ཐོབ། ཡོད་པ་ང་ཁྱེད་ན་འོ་དེ་སང་ལ་རེ་ཨའི་ཇི་པ་རོ་མོ་ཤན་མི་ཐོབ་ཅེས་པོ་ཁྱེད་ན་རྐྱེན་ངན་པ་ཡིན་ནོག་དུས་སི་ཀ་མ་ཐོབ་པ། ལེ་ཀིན་ངའི་ཕི་ཡ་ཁྱེད་ན་འོ་གྲོགས་ལ་ཆ་ཁྱེད་ན་རེ། ང་ལོ་གསུམ་ནང་ཟླ་བཞི་རྡོ་རྗེ་གདན་ན་འདུག་ཅེས་པོ་དེ་ནས་ཀ་ན་བྱུང་། ཡོད་པ་འོ་ཙོགས་ལ་ཁྱེད་ན་གྲོགས་ཤར་ཡིན་ཟེར། གཅིག་གཉིས་པ་ད་ཨི་ཀ་སླེབས་སེ་ཡང་ཡིན་ན་ལེ། ང་ཁྱེད་ན་ཕྱི་ལོ་1223ཡིན་ན། ཟླ་བ་4པའི་ཚེས་1ག་ཁྱེད་ན་ང་འདི་གོ་ས་ཐེག་དགོས་ཤ་ནི་ཡིན་ན། ཡིན་ནའང་དེ་ཞུ་བ་ཡང་སྔན་ལ་ཁྱེད་ན་མ་ན་ཡང་གལ་ཆེ་འདུག་སེ་མ་ན་ཁོ་མ་ན་ཡོ་ག་ཕབ་སེ་ཁྱེད་རེ་ཀ་ནི་ཨོ་ཕི་སར་ཅིག་ང་སང་སི་ནི་ཡར་བེ། དེ་ནས་ཁོ་ཀོ་རི་ན་སྐད་ཞིག་དྲངས་སེ། ང་པ་རོ་མོ་ཤན་ཆ་སང་ཁྱེད་ཆ་སང་ཟླ་གཅིག་གི་སྔན་ལ་ཁོ་ལོག་སེ་ཡོང་སེ་ན། དེ་ནས་སྔ་ནི་ཁོ་རི་ང་སྐུ་རྒྱ་ག་ག་ཀ་ཁོ་སླེབས་དགོས་ཤ་ནི་དེ་བོ་བཏང་སྤ་ང་སང་སི་ནི་ཡར་བེ་སི་ན་ཡིན་པ་སང་ན་ཁོ་ལྕགས་ཡོང་སེ་ན་ངས་སྟག་པི་ཀ་འདུག་སེ་ན། སྟག་པི་ཀ་འདུག་སྤ་ང་ཡང་ཕྱི་ལོ་2023ཟླ་བ་4པའི་ཚེས་པ་1ག་ཁྱེད་ན་ང་འོས་པ་ཡིན། དེ་འོས་པའི་ཀ་ན་ཡང་ང་བྲེལ་ཏེ་སོང་ཡིན་ན། ཡང་རྐྱེན་ངན་ཡོང་། དེ་ཀ་ན་བྲེལ་ཏེ་ཆ་ཁན་མི་ཀ་དེ་ན་རྐྱེན་ངན་ལོས་པ་སེ་ང་ཁྱེད་ན་2024ཟླ་བ་3པའི་ཚེས་22ལ་མེ་ནི་ང་ཨི་འོས་པའི་ཨ་ཟུག་པོ་མ་ཐོབ་པ་ཧྲན་ཏེ་གོ་རེན། ཡིན་ནའང་དེ་ཟླ་གསུམ་བཞི་ཡང་ལོ་གཅིག་ཟེར་ར་ད་ལེ་ལོ་གཅིག་པོ་ཁྱེད་ན། དེ་ནི་བདེན་པས་དེ་ནི་ངའི་ཕི་ཡ་ཁྱེད་ན་མ་བཀའ་དྲིན་སོང་མ་ན་ང་དེ་གོ་ས་མི་ཐེག་ཤ། ཅི་ཡང་བཀའ་དྲིན་སོང་ཟེར་ན་ང་རྡོ་རྗེ་གདན་ལ་ཁྱེད་ན་ཡང་འདུག་ཅེས་སོང་། ཡང་མི་མང་པོ་ཞབས་ཕྱི་ཞུ་ཅེས་སོང་། ཡང་ཕྱག་མང་པོ་ཕུལ་ཅེས་སོང་། ཡང་མཆོད་མེ་མང་པོ་ཕུལ་ཅེས་སོང་། དག་ས་ཁྱེད་ར་དེ་ཡུལ་ལི་ན་ཁྱེད་ན་ངའི་སྐུལ་ནང་དེ་ཚང་མ་ཁྱེད་ན་དེ་ནི་ཨ་ནེ་རིག་འཛིན་ནག་མོ་ལེ་ནང་དེ་ཚང་མ་བདེ་མོ་ཅོས་སེ་ལྟ་ཅེས་སོང་། དེ་ཡུལ་ལ་ཁྱེད་ན་དེ་ཉམ་ཆུང་འུ་ཐུག་བུ་མོ་ཚང་མ་ལ་ཁྱེད་ན་སེམས་པོ་བཏང་ཅེས་ལྷབ་ཅེས་སི་ནས་དམིགས་རིམ་ཡོད་མ་འགྲུབ་པ། དེ་ཡང་ཁྱེད་ན་དེ་ཀ་མི་ཤིང་གུར་གཅིག་ཉོས་སེ་ཁྱོངས་སེ་དེ་ཀ་ཕེ་སེ་ཁོང་ང་སྦྱོང་བརྡར་བཏང་སེ་དེ་ནས་ཁོང་ང་ཁྱེད་ན་མི་ཤིང་ཚང་མ་ལྟ་རེ་བདེ་མོ་ཅོས་སེ་ཅི་ལ་ས་ག་ཙོག་གི་མང་ཉུང་ལུས་སེ་དེ་ལ་ཚང་མ་ཁྲིག་ཁོ་རང་འགྲིག་སེ། ང་ཁྱེད་ན་མ་དགའ་མོ་ནང་མ་སྐྱིད་པོ་སྐྱིད་པོ་ཚང་མ། ང་ཁྱེད་ན་ཨི་ཏུ་སི་ཀ་ཡིན་གོ་ས་མི་ཐེག་ཤ་སུ་རྐྱེན་ངན་པ་ཡིན་ནོག་གྲོགས་ལ་ཆ་ན། དང་དེ་ནས་སྤྱི་ལོ་2024ཟླ་བ་3པའི་ཚེས་22ལ་དེ་ནས་ང་ ནི་གོ་ས་ཐག་གཞུང་ན་ཁེ་ན་དེ་ནས་ཀ་ཡོད་ཁེ་རང་ཁེ་ན་གོ་ས་ཐག་ཟེར། ཁེ་རང་ཐག་ཚ་ནི་ལྡི་ལི་ཡོང་ཟེར། དེ་ནས་ང་ས་ཕྱོགས་རྡོ་རྗེ་གདན་ལ་ཕྱག་ཕུལ་ལ་མཆོད་མེ་ཕུལ། ཡིད་ཚིམ་པོ་ནང་མཉམ། སེམས་དགའ་མོ་ནང་མཉམ། དེ་ནས་མ་ཐད་པོ་ནང་མཉམ་པོ་ཁེ་ན་རྡོ་རྗེ་གདན་ལ་ཕྱག་ཕུལ་ཏེ་དེ་ནས་ང་ལྡི་ལི་ཡ་བཅར། ད་ཟླ་གཉིས་མེད་ནས་ཡོད་དང་མེད། དེ་ཟླ་གཉིས་པོ་ཨི་ཀ་བདེ་མོ་བཅོས་སེ་སྐྱོགས་ཀ་ནས་ཁེ་ན་གཞུང་ནས་འོས་པ་ནང་བཞིན་ནི་ལས་སེ་སྒྲུབ་བཅུག་སེ་དེ་ནས་ང་ཏི་ལ་དྭགས་སུ་མི་མང་ཚང་མ་མཇལ་ཆ་སྐྱོད་པ་འོ་དོ་ལ་ཟེར་ནོག་རྐྱེན་ངན་གྲོགས་ཤར། ཡུ་མེད་ན་ཁེ་ན་ང་གེ་ཇ་ན་ཡང་ཅིག་ཅིག་ཡེ་ཞིག་ཁེ་ན་རྐྱེན་ངན་གྲོགས་སུ་ཤར་ཁ་ནས་ཁེ་ན་ང་རང་ན་མཉམ་པོ་ང་རང་ཉམས་མྱོང་ཡིན་ཚུལ་ལ་ཁེ་ན་གེ་ཇ་ན་ཞུ་ན་དང་པོ་ང་10་པ་ཅབ་ཐོན་ནས་ནང་ལེ་ཡ་གོ་མེན་ཧའི་སེ་ཀེན་ཌ་རི་སི་ཀུལ་ལ་སིལ་དུ་ཉེ་རང་ནས་སིལ་པ་དེ་ཙ་ན་ཨ་ཏ་སློབ་ཕྲུག་ང་ཞ་ཆེན་མོ་ངུན་ཆུང་ངུན་ངུན་ལ་རེ་གིང་ཟེར་རེ། ཛ་ཞིག་གི་ཀྲིབ་ཏ་བཏང་ཆ་ནང་ཅི་གཏོང་ནས་ཚུ་ན་ཅོ་ཆ་ནང་འདུག་མཛད་འདུག་ཡང་ན་རེ་གིང་ཡོད་ནོ། འོ་དེ་ན་རེ་གིང་ཙ་ན་ང་དྲིས་ན་མེ་ར་ལེ། ཁྱེད་རང་ཅི་ཅོ་གིན་རག་མི་ཚེ་ན་སི་ལེ་ནང་ཅི་ཅོ་ཡེད་མོ་ནན། ང་དེ་ཙ་ན་ཁྱེད་ན་ང་ཞི་མེ་མེ་ལེ་ཁྱེད་ན་ཁྱེད་རང་མ་ཌོག་ཊར་ཞིག་ཅོ་ལ་སེམས་ཅན་ལ་ད་ཕན་ཐོགས་ཤ་ཅན་མ་ན། ཉམ་ཆུང་འུ་ཐུག་མ་ན་ནད་པ་ས་ཆ་ཁྱེད་ན་འཇིགས་པོ་ནོག་ལས་པོ་མ་ན། ཡང་ཉན་ན་ནི་ཌོག་ཊར་ཞིག་ཅོ་སེ་མོ་ཅན་ང་ཞི་མེ་མེ། དེ་ལ་དཔེ་ན་ཁུར་ཡོད་པ་ཅིག་ང་སི་ལེ་ཌོག་ཊར་ཅོ་ཆ་ཡིན་ཟེར་གྱེན་ན་ལེ་ཟེར་པ། དེ་ག་དེ་འོ་ན་མ་ན་པད་མ་ན་ང་དང་མ་ན་ཡུ་ནི་ཝར་སི་ཊི་ན་བིང་བིང་ཚག་པ་ང་དེ་མཛའ་བོ་ངུན་ཤེས་ཀ་ངུན་དེ་ཚང་མ་ཇ་མུ་ངུན་ཁ་ཆུ་ངུན་དེ་ཚང་མ་ལ་ང་གྱེན་ན་མིང་པོ་ཚེ་རིང་རྡོ་རྗེ་མ་ཟེར་ར་ཌོག་ཊར་ཟེར་ཞིག་ཉེ་རང་ལེ་ཌོག་ཊར་ཆ་ཌོག་ཊར་ཡོང་མ་ཌོག་ཊར་མི་ཡ་ཏག་སྟངས་སྟོང་། ཡིན་ན་12་པ་སིལ། 12་པ་སིལ། 12་པའི་ནང་ཁེ་ན་མ་ནམ་བར་ཆེ་ཆེར་རྒྱ་རྒྱ་མེད་ན། ང་ཏང་ལ་དྭགས་སི་ཧེ་ས་བ་ཁེ་ན་ནམ་བར་རྒྱ་ལ་ན་མཉམ་པོ་ཡོད། 12་པའི་ནང་ཁེ་ན་ང་ཏང་ཌོག་ཊར་ཅོ་ཡིན་བསམ་སྟེ་ཌོག་ཊར་རི་རྒྱུགས་བཏང་། ཡིན་ནའང་དེ་རྒྱུགས་པའི་ནང་ཁེ་ན་ང་མཐར་འཁྱོལ་མ་སོང་། ད་དེ་ནང་ཁེ་ན་ང་ཏང་ལ་དྭགས་སི་ཨ་ཟུག་གི་ནང་ཁེ་ན་དེ་ནས་ང་ཏང་སིཊ་ཅིག་ཌོག་ཊར་རི་སིཊ་ཅིག་ཅིག་ཁེ་ན་ནང་པའི་བོ་ཊོ་བ་ཁེ་ན་རི་ཛརབ་ཡོད་མཁན་ཅིག་ནང་སིཊ་ཅིག་ཅིག་ཁེ་ན་ང་ཏང་མུས་ལིམ་མིང་པོ་ཧྲིང་མོ་ངུན་ལ་ཁེ་ན་རི་ཛརབ་ཡོད་ཅ་ཞིག་ནང་དེ་ཟུག་ཞིག་གི་སྤེ་ར་སྣ་ཚོགས་ཤིག་གི་ཁོད་སོང་ཟེར་ན། ཅི་ན་མེད་ན་ང་ཌོག་ཊར་རི་ན་མན་ཌེ་ཉེ་ར་མན་ཌེ་མ་ཐག་མ་ཧྲན་ཏེ་བློ་ཕམ་སོང་དེ་ཟེར་ན། ཅི་ཡ་བློ་ཕམ་སོང་ཟེར་ན་ངའི་མེ་མེ་ཟེར་སོང་འདུག་པ་རེ་ཌོག་ཊར་ཅོ་ཟེར་མེ་མེ་བསམ་མཁན་པོ་ནང་བཞིན་གྱི་མ་འགྲུབ་བསམ་སེ་བློ་ཕམ་སོང་། དེ་ན་ཌོག་ཊར་མན་དོ་ལ་ཁེ་ན་དེ་ནི་ང་ཁེ་ན་སིགས་གྲེ་ཇུ་ཨེ་ཤན་ཅོ་14་སིགས་ 14་པའི་སྟེང་ན་ཡུ་ནི་ཝར་སི་ཊི་ཡ་སོང་15་16་ཟེར་འདུག་པ་ད་ང་ཏང་16་པ་སི་ལེ་ཟེར་ཨེམ་ཨེས་སི་ཅོ་ཉེ་ར་ལེ། ཨེམ་ཨེས་སི་ཅོ་སེ་ལོག་སེ་ཡོང་ལ་དྭགས་ལ་དང་དེ་རིང་ཚའོ་ཚའོ་ནོ་ནོ་ནོ་མོ་ཚོགས་ལ་ངའང་ཁེ་ན་སྤྱི་ལོ་1988་དེ་ན་ཨེམ་ཨེས་སི་ཅོ་སེ་89 91ལོ་གསུམ་ཁེ་ན་ལས་མ་ན་མ་ཐོབ་པ་ཁེ་ན་ང་ལེ་ཡ་འདུག་སོང་ཉེ་ར། ལས་མ་ན་མ་ཐོབ་པ། ཡིན་ནའང་ལས་མ་ཐོབ་པ་གཞུང་ནི་ལས་མ་ཐོབ་ཟེར་ཆ་མེད་ནི་ང་ཆོན་ལ་མ་ན་མ་འདུག་སོང་། ང་ཁང་པ་སོང་མེད་ལེ། ང་ཁེ་ན་མ་ན་རྐྱང་བཏང་སྟེ་ཉེ་ར་ལེ། ང་ཐོང་རོས་བཏང་སྟེ་ཉེ་ར་ལེ། ང་ས་ཞིང་བ་ཀེད་བཅོས་ཏེ་ཉེ་ར་ལེ། ང་སྒོ་ལྕང་ལག་ཚུགས་བཙུགས་ཏེ་ཉེ་ར་ལེ། ང་ཁེ་ན་སྐུ་རི་ང་ཅི་ནི་ཡུལ་ལི་ཕྲུ་གུ་ཚང་མ་ལ་ཁེ་ན་ཊིའུ་ཤན་བཏང་སྟེ་ཧ་སྟེ་ཉེ་ར་ལེ། ང་རི་ཅུ་སོ་ཝན་ལག་ཟེར་ཁན་ཅུ་སེ་ན་ཁེ་ན་ཕྲུ་གུ་ཆུང་ངུ་ཆུང་ངུ་ཆུང་ངུ་ཚང་མ་གང་ཁེ་ན་ང་ཅག་ཝན་ལག་པ་ཙ་པིག་དེ་ཙ་ན་མ་ཉུ་བ་རིག་སིལ་ཁན་ན་སྐུ་ལང་གོ་རེ་མེ་ནེ་མ་ན་མ་འབད་ཁན། དེ་ནས་ཕྲུ་གུ་ཚང་མ་ཁེ་ན་ཙ་པིག་དང་དང་རིག་ཟུག་ཐེར། སྐྱོད་པ་དེ་དུས་སི་ཀ་དེ་ནས་ཕྲུ་གུ་ཆུང་ངུ་ཆུང་ངུ་ཚང་མ་ཁེ་ན་བསྡུམས་སེ། ཁོང་ང་ཁེ་ན་ཌྲ་མ་ལྷབ་སེ་ཌྲ་མ་དེ་ནས་བཞི་པའི་15་ཙ་ན་སྟན་བཅུག་སེ། དེ་ཕྲུ་གུ་རི་སྤོབས་པ་ཡ་སྐྱེ་ཆ་ཆ། ངོ་མིག་མ་ཚུན་ཚེ་ནོག་པ་ཕྲུ་གུ་ངོ་མིག་ཚུན་ཚེ་ཕྲུ་གུ་གའུང་པ་གའུང་ཡིན་ན་ཙ་པིག་ལུང་པའི་ཕྲུ་གུ། དེ་ཕྲུ་གུ་ནི་ངོ་མིག་ཆེན་མོ་ཅོ་ཅ་ཟེར་ཕི་ཡ་ཐུང་ངོམ་སེ་ཕི་ཡ། དེ་ཕྲུ་གུ་ས་ཀ་ཁྲིད་དེ་ཁྱོངས་སེ་ལེ་ཡ་ཁེ་ན་ང་ཏང་དག་སེ་ང་ཏང་ཅི་ཟེར་ར་ནོག་ང་ཏང་ཨོ་ཌི་ཊོ་རི་ཡམ་ཧོལ་ཀོ་ལོ་ཀོ་ལོ་ནི་དེ་ང་ཏང་ཨོ་ཌི་ཊོ་རི་ཡམ་ཧོལ་ལི་ན་ཁེ་ན་ཌྲ་མ་ལ་ཏོག་དྲུག་སྟ་ཐུབ་ཀྱི་ན་ཞག་མ་དྲུག་ཌྲ་མ་སྟ་ཐུབ། ཏེ་ཕྲུ་གུ་ཚང་མ་ཁེ་ན་མ་ན་པ་རྩལ་ཅན་ནང་མ་ན་སྨར་བ་མཐོན་པོ་ནང་ང་ཅག་ལེ་ཡ་སོང་སེ་ཌྲ་མ་སྟན་ཡོང་སེ་པ་མ་དྲག་པ་སོང་། ཏེ་ཕྲུ་གུ་ཚང་མ་དག་ས་ཚང་མ་རྒྱལ་ལ་སུ་ཨིན་ཇི་ནི་ཡར་སུ་པྲིན་སི་པལ་སུ་ལེག་ཅར་ར་སུ་ཟུག་གྱུར་ཡོད་ཡིན་ན་ནི་མང་ཆེ། འོ་ཙོགས་སི་ཞབས་ཕྱི་ཞུ་ཅེས་སོང་། ཏེ་ཀ་ནང་མ་ཏེ་ནེ་ང་ཏང་དག་ས་སེག་མོལ་ཨང་ཕྱུག་སྐུ་མདུན་ནི་སྐུ་དྲིན་ལ་ཁོང་ཁེ་ན་ཏེ་ནེ་ང་ཏང་ཀལ་ཅར་རལ་གའིཌ་དི་ཁེ་ན་ཀོར་སི་ཞིག་སལ་དུག་པིན་ལེ་ཡ། ཟླ་གཉིས་ཟིན་ཏེ་ཡོད། ཏེ་ཀལ་ཅར་རལ་གའིཌ་དི་ཀོར་སི་པོ་ང་ཨ་ཊེན་ཌ་ཅོས་པིན། ཏེ་བོ་ན་ཁེ་ན་མ་ཧྲན་ཏེ་སྦྱོང་བརྡར་སལ་དུག་གའིཌ་དི་ཚུལ་ལ། ཏེ་བོ་ཅོས་ཏེ་ན་ཁེ་ན་ཨང་དང་པོ་བྱུང་། ཏེ་ནེ་གའིཌ་དི་ལས་མ་མང་པོ་ཅོས། ཏེ་ན་ཉམ་པོ་ཉམ་པོ་ཁེ་ན་ལེ་ཡ་དག་ས་ང་ཏང་ཡག་ཏེལ་ཧོ་ཊེལ་ལི་ཨ་པོ་ཟིཊ་ཤང་ཤུའི་བློ་བཟང་ཁོང་གི་མཛའ་བོ་མ་ཉེ་མོ་ཅི་ཅོས་པ་དང་དེ་རིང་མོ་ཅི་ཅོས་ནོ་ད་ལ་ཞིག་ཏིག་ཏིག་ཆང་ཆུང་རེ་ཐོབ་འོག་པ་ཆང་ཆུང་རེ་ལ་ཞིག་ཁུ་རེ་ནང་འདུག་ན་ནི་རྒྱ་ལ་ཆག་སེ་ནང་འདུག་ཅ་ཞིག་སོང་སེ་རྒན་ལ་ཆ་མི་ཉན་ཅ་ཞིག་ཏེ་འདུག། ཏེ་ཕི་ཡ་ང་ནི་མ་ན་ད་རྒྱ་ཁོ་རིང་ཡོད་གའིཌ་རེ་ཏེ་ཟུག་རེ་ཅོས་ཏེ་པ་ཡིན་ན་ང་ལ་ཞིག་ཅོན་ཏན་ཁྱེད་རང་ཅོན་ན་ནོ། ཅི་འདུག་ཟེར་པ། ཀོལ་ཌ་ཌྲིང་ཞུ་ཅ་སེ་མེ་ཤིན་ཅིག་འདུག་ཉེ་རང་ནི་ཁོང་ང་། རྐང་པ་ནང་ན་ནེ་ཁབ་ཏེ་ནི་སི་བོ་ཊོལ་བཏང་སེ་ཏེ་ན་ཀོལ་ཌ་ཌྲིང་ཞུ་ཅ་སེ། ཅོན་པ་བ་ཟེར་པ་ཁོ་ཧ་ཊི་ཡང་ཏེ་པ་རི་ང་མ་ནེ་ཤོན་ལ་བཏང་སེ་ཀི་ར་ཡ་མེད་པ་ཧ་ཊི་ཅིག་ཅིག་ཅང་ཤུ་ཡི་དག་ས་ཡག་ཏེལ་ལི་ཨ་པོ་ཟིཊ་ཁོ་མ་གོ་བེ་ཀ་རི་མ་རྒྱ་ལེགས་ཏེ་སེ་ད་མིང་པོ་འོ་ཏེ་ན་ཁེ་ན་ང་ཏེ་ཙ་ན་ད་གོལ་ཌ་སི་པོཊ་ཟེར་ཁན་ནང་ལིམ་ཀ་ཟེར་ཁན་ནང་ད་ཐམ་སི་ཨབ་ཟེར་ཁན་ནང་དག་ས་ཀོ་ཀ་ཀོ་ལ་མེད་ཏེ་ཐམ་སི་ཨབ་ནང་ཏེ་ནེ་ལིམ་ཀ་ཨོ་རེན་ཇ་ཅི་ལོ་སེར་པོའི་རིགས་གཉིས་དཀར་པོ་གཉིས་ནག་པོ་གཉིས་ཅོས་པིན་ང་ལེ། ཏེ་བོ་ཅོས་སེ་ཁེ་ན་བོ་ཊོལ་མ་ཐོབ་པ་དག་ས་ཇུས་སི་བོ་ཊོལ་ཆུང་ངུ་ན་སྐང་སེ། དག་ས་ཨ་ལི་ཇུ་ཐེ་ཊར་ལ་ཁེ་ན་རྒྱབ་པ་རེག་གཉིས་གཉིས་ཁུར་རེ། ཐག་པའི་ཀ་བཏགས་སེ་ང་རང་རྒྱབ་པ་ཁུར་རེ་ཨ་ལི་ཇུ་ཐེ་ཊར་རི་སྒོ་བ་ཁེ་ན་ཨིན་ཊར་ཝལ་ལི་ཀ་ཁེ་ན་ང་ཀོལ་ཌ་ཌྲིང་སོང་བ་སོང་ནི་ཇག་ལན་མང་པོ་ནི་མ་ཇག་ཏང་ཕི་ཏོ་བ་ཁེ་ན་ཨ་ལི་ཇུ་ཐེ་ཊར་ལ་ང་རང་ཅོ་ཁན་ནོ་རི་ཀོལ་ཌ་ཌྲིང་སོ་ཁེ་ན་ཇུས་སི་བོ་ཊོལ་ལི་ན་བཏང་སེ་ཨ་ལི་ཇུ་ཐེ་ཊར་ལ་ཁེ་ན་བཙོང་བ་ཁེ་ན། འོ་ཙོགས་སི་མི་ཚེ་ན་ཁེ་ན་ང་ཏང་མ་མང་པོ་ཐོལ་མོ་ལྷ་མོ་ཆ་རུག་ང་ཏང་དཀགས་པོའང་མཐོང་འདུག། དེ་ན་སྐྱིད་པོའང་མཐོང་འདུག། ཀ་ཟུག་ཞིག་ཡོང་ན་མ་མ་མོ་བྱུང་ན་སེམས་འུ་ཐུག་མི་ཆ་ཅེས། ཨི་མུག་མི་ཆ་ཅེས། ཐུགས་སེམས་ཆེན་མོ་ཅོ་ཅེས། ཡང་རེ་ན་མ་ང་ཅན་ཅིག་སོང་སྟངས་ན་ཐག་མ་ན་རྒྱ་ལ་སྐྱོད་ན་པ་ཐག་མི་ཆ་ཅེས། འོ་ཏེ་ཁེ་ན་ཏེ་གཞུང་ལམ་མེ་ཌལ་པཱཐ་ཞུ་ཡ་ནོག། སངས་རྒྱས་ཤཱཀྱ་ཐུབ་པ་གཞུང་ལམ། འོ་ཏེ་གཞུང་ལམ་མི་ཀ་བཞུགས་དགོས་ཤེས་པ་མི་ཚེ་ན་མ་ཁག་ཅན་ནི་ཆ་མ་ནི། ཏེ་ཏིང་ན་ཏེ་ནེ་ཊི་ཅར་རི་ཨ་ཟུག་བཏང་ཉེ་ན་ལེ་ཨིན་ཊར་བིའུ་བཏང་། ཊི་ཅར་རི་ཨིན་ཊར་བིའུ་ན་ང་འདྲེན་ཉེ་ན་ལེ་ཨང་དང་པོའི་ཀ་ཡོད་མ་ན་ཕརསྟ་ཁོ་རང་སི་རི་ཡལ་ནམ་བར་ཝན་ཁོ་རང་ང་འདྲེན། ཏེ་བོ་ཏང་ཅེས་པོ་ཁེ་ན་གཏིང་མོ་སྒང་ཁོ་རང་བཏང་སོང་། ང་གཏིང་མོ་སྒང་གཏིང་མོ་སྒང་ཧའི་སི་ཀུལ། ང་གཏིང་མོ་སྒང་ཧའི་སི་ཀུལ་ལ་སོང་ནི་ཉེ་ན་ལེ། སོང་ཟེར་ན་ང་ཇོའིན་མ་ན་མ་ཅོས་པིན། ང་ཨེཌ་ཧོག་བེ་སིས་སི་ཀ་འདུག་མ་ན། ཅི་ཡ་ཇོའིན་མ་ཅོས་པིན་ཟེར་ན། ཧི་ད་ཇོའིན་ཀ་ཅོས་ཏང་མ་ང་ཁེ་ན་སོ་སའི་ཊི་གྱུར་ཆ་ནོག་ཏེ་ཀ། ཏེ་ནེ་ཁེ་ན་པང་ཁེག་ཁོག་ཞིག་ལག་པའི་ནང་ལེབ་ཆ་ནོག། ཏེ་ནེ་མཛའ་བའི་གྱུར་ཆ་ནོག། ཏེ་ནེ་ཏེ་ཁོ་ལ་ཁོ་མི་ཇང་ཟུག་སོང་པ། ཨི་ནི་ན་མ་ན་ཁ་ཏེ་ནང་འདུག། ཨི་ཀ་ཏང་ང་མི་འདུག། ཡོད་སང་ད་ཙ་པིག་སྟག་རེ་ཤ་ཅ་སེ་བརྩོན་འགྲུས་ཅོན་ཟེར་རེ། ང་ཁེ་ན་ཏེ་བོ་ཨ་སི་ལི་པར་མ་ནེནཊ་ཇོའིན་མ་ཅོ་ཨ། ཨེཌ་ཧོག་ཨི་ཀ་འདུག། ང་སའེན་སི་ཊི་ཅར་འདུག་ཟེར། ཟླ་ལྔ་དྲུག་ཏིང་ཏིང་ནང་ད་ཁ་ཆུལ་པ་མ་ཧྲ་རེ་མ་ཧྲ་གོ་ཇ་ཟེར་ཁན་ནི་འདི་ཟུག་རེ། ཁོང་ཁྱེད་རང་སྨྱོ་ཟེར་ནོག་ཅི་ཅོ་ཟེར་ནོག་ཇོའིན་མ་ཅོ་ཨ། པེ་པོ་རེ་ནོག་མ་ན་མ་ན། ནོ་ཀ་རི་འདི་ཟུག་ལྷ་མ་ཐོ་བ་མ་ནོག་ང་ཟེར་མ་ཧྲ་རེ། ད་ཐོབ་ཨིན་ང་བརྩོན་འགྲུས་ཅོ་ཨིན། མ་ཐོབ་ན་ཁོ་ཅི་བ་སེང་འགྲིའུ། མ་ཧི་ཡོ་ཇོའིན་ཀ་ཅོས་ཏང་མ་ད་ཇ་ང་འདི་ཡང་ཁ་འདུག་ཅ་རག་འདྲ་ན་མ་ནེ་ནི་ང་ཇུ་སེ་ང་མ་ཇོའིན་མ་ཅོ་ཨེ་ཌོ་ཡི་ཀ་འདུག་ཡང་ལེ་ཟླ་ལྔ་དྲུག་ཅིག་མ་ན། དེ་ན་ཞུ་ང་དེ་ནི་ང་ཡི་SSB ན་ཁེ་ན་ང་ཨ་སིས་ཊེནཊ་ཀོ་མན་ཌན་ཊ་ཡིན། པོ་སི་ཀ་ཁེ་ན་ང་འདྲེན། ང་ཨེག་ཛམ་བཏང་སོང་། ཡང་ཨེག་ཛམ་བཏང་ཡིན་སུམ་ཅིག་བཏང་སོང་ཚང་ཁེ་ནང་འདྲེན། དེ་ནང་ད་ཡིན་ན་ཐག་ཆ་ནང་ཙ་པིག་ང་འདི་ཡུ་ནི་ཕོམ་གོན་ཆ་སི་ཙ་པིག་འདོད་པ་ཡོད་པ་ང་ཨི་ཡོ་ཇོའིན་ཅོས་སོང་ཡ། ཨི་ཡོ་ཇོའིན་ཅོས་སེ་ང་ཨ་སིས་ཊེནཊ་ཀོ་མན་ཌན་ཊ་འདྲེན་ན་ཌིཔ་ཊི་ཀོ་མན་ཌན་ཊ་འདྲེན་ན་སེ་ཀན་ཨིན་ཀོ་མན་ཌ། དེ་སྟིང་ན་ཀ་མན་ཌན་དེ་ན་DIG དེ་ན་IG གོ་སའི་ཀ་རི་ཊ་ཡར་སོང་དེ་རིང་། སྐྱོད་པ་སང་ན་ད་གཟིགས་སང་། ཨ་ཀ་ན་ཁེ་ན་ང་དེ་ཌོག་ཊར་རི་གོ་ས་མི་ཐོབ་ཅེས་པི་ཀ་ན་ང་ཁེ་ན་རྐྱེན་ཡོང་རྐྱེན་ཡོང་། ལེ་ཀིན་རྒྱ་ནག་རྐྱེན་ང་གྲོགས་ཆ་རེ། ང་རྒྱ་གར་རི་གནས་མི་མང་པོ་སླེབས་ཅ་ན་མི་མང་མང་པོ་ལ་ཐུག་ཅ་ན། དེ་ནས་ཁེ་ན་མ་ན་མ་ན་ལས་མ་སྣ་ཚོགས་ཤོད་ཅ་ན། དེ་ནས་མི་མང་ལ་མ་མི་མང་མང་པོ་ལ་ཞབས་ཏོག་ཞུ་ཅ་ན་མཐོང་སྒོམ་ཉམས་ལེན་ལེན་ཅ་ན། དོ་ཙོགས་སི་ཁེ་ན་སྐབས་དེ་ཚང་མ་ཐོབ་སེ། དེ་ནས་ཁེ་ན་གོ་ས་དང་པོ་མ་ཟེར་སེ་ཐེག་སེ་ཐེག་སེ་དེ་ནས་IG ལ་སླེབས་པ་སང་ན། དེ་ཙ་ན་ང་ཌོག་ཊར་མ་ཐོབ་ཁན་ནི་རྐྱེན་ངན་པོ་གྲོགས་སུ་ཆ་རེ། དེ་རིང་ང་ཁེ་ན་ལོ་32ཀ་ན་མ་མཐོང་སྒོམ་ཉམས་ལེན་མ་ན་མི་སྣ་ཚོགས་མཛའ་བོ་མང་པོ་ཤེས་མཁན་མང་པོ་ཡུལ་མང་པོ་ཡུལ་སྣ་མི་སྣ་མཐོང་། ཡིན་ན། ཌི་པཱར་མེན་ཊ་བོ་བརྒྱུད་དེ་ཕྱི་རྒྱལ་ནང་ཨ་མེ་རི་ཀ་ནང་མ་ལེ་ཤི་ཡ་ནང་ཡུལ་མང་པོ་ཁེ་ན་ཊྲེ་ནིང་ཀོར་སི་ད་ཆ་ཆ་སི་སྐབས་ཐོབ། དེ་སྐབས་ཚང་མ་དེ་ནས་ང་ཌོག་ཊར་བརྒྱུད་ནས་ཐོབ་པའི་ལ་མེད་ལ། སྤེ་ཤ་ལའི་ཟེ་ཤན་ནི་མ་སོང་ན་ག་ཟུག་ག་འོ་ཤི་ཡ་ལུས་སེ་ག་ཟུག་ཤི་ཁ་རེ་ཨ་ཟུག་ད་ཁོ་ཌོག་ཊར་ཟེར་ཁན་ཁོ་རང་རང་བཞིན་ནི་ཁོ་ཁོ་ན་གོ་ས་ལྟ་ཆ་ཞིག་མེད་ན་ཁོང་གི་ཕྱག་ལས་པོ་ཁོ་རང་བསམ་གྱིས་མི་ཁྱབ་པའི་མ་ན་ཁོ་རང་། ཕྱག་ལས་བཟང་པོ་ནོ་ཌོག་ཊར་རི་ཕྱག་ལས་རྗེས་སུ་ཡི་རང་ཤ་ཟེར་གོ་ས་དེ་ཅང་མེད་ད་ད་ཡིན་ན་གོ་སའི་ཐོག་ན་ང་ཏང་ས་ན་དེ་ནས་བདེན་པའི་ང་ཁེ་ན་སྐྱེ་ན་གྲོགས་ཤ་ཡོད་ད་དེ་ཁོ་ཨོ་ཡིན་ན་ཙོགས་པ་ཁེ་ན་ང་ཏང་དུས་སྐབས་རེ་རེས་ན་ཁེ་ན་ང་ཏང་ཐུགས་ནང་མཐུན་པའི་ལས་མི་འགྲུབ་ཅ་ཐུགས་ནང་མཐུན་པའི་ཁེ་ན་ང་ཏང་འགྲོ་དོན་མི་འགྲུབ་ཅ། ཅི་ཐོབ་དགོས་ཤ་ཞིག་དེ་མི་ཐོབ་ཅ་དེ་ན་དགག་བྱ་ཡོང་ཤ། དེ་ཙ་ན་ཁེ་ན་ཐུགས་ཕམ་པོ་སྐྱོད་དགོས་ས་མ། ཐུགས་བརྟན་པོ་སྐྱོད་སེ་ཨོ་ཧོ་འདི་ན་མ་འགྲིག་འདི་ན་མ་ཡན་ཅང་མི་སྟོ། འདི་ནས་ཀ་འཇིག་རྟེན་ཚ་ར་མ། འཇིག་རྟེན་འདི་ན་ཡང་མི་འདྲ་མི་འདྲ་ཡོད་ཀྱང་། སྐབས་ཡང་མི་འདྲ་མི་འདྲ་ཐོབ་ཅ། ཡེ་སང་སྐྲག་ག་ཐོབ་ཅ། མ་དེ་ཕི་ཡ་ཁེ་ན་བརྩོན་འགྲུས་ཆེན་ཐུགས་ལ་དགོངས་སེ། ཐུགས་སེམས་ཆུང་ངུན་མ་མཛད་ན། དེ་ནས་བློ་སྟོབས་རང་ན་རང་འགུག་སེ། བློ་སྟོབས་རང་ན་རང་རྒྱ་བཅུག་སེ། དེ་ནས་བརྩོན་འགྲུས་ན་མཉམ་པོ། སྤང་པའི་ལམ་མི་ཀ་འགྲོ་ལེ། ཐུགས་བསམ་བཟང་པོ་ན་མཉམ་པོ། ཕ་མའི་ཞབས་ཏོག་ཞུ་ནི། ཕ་མའི་དྲིན་ལན་འཇལ་ནི། ཕ་མའི་སྨོན་ལམ་བཟང་པོ་ཤུགས་སི་ཀ། ཉེ་རང་དེ་རྐྱེན་ངན་པོ་ཁེ་ན་གྲོགས་སུ་ཆ་རེ། དེ་བ་སང་ཏྲའི། དེ་བ་སང་ཚ། དེ་བ་སང་ལྷག་པའི་མེད་ཐ་མེད་ཐོབ་པ། དེ་བ་ང་ཚ་བོ་ཚ་མོ་ནོ་ནོ་ནོ་མོ་ཚང་མ་ལ་ངས་ཞུ་ཅེས་རག་བསམ། དེ་ནས་ཡང་མ་ན་རིང་མེད་སུ་ཅ་རག་མང་པོ་ཨི་ཙོགས་སི་ཆ་རྒྱུས་མ་མང་པོ་རག་མང་པོ་གཏམ་གྱིས་མང་ན་ཁ་ཀྱང་ཆ་ཆོལ་དྲག། ཟན་གྱིས་མང་མང་ཟ། ཟན་གྱིས་ཞིམ་པ་མང་ཟོ་རྒྱུ་མ་འཁྲུགས་ཟེར་ཤ་ཆ་ཞིམ་པ་རེད། ཡང་གཏམ་མ་མང་པོ་ཟེར་ན། དེ་ནས་མི་གཏམ་བཏང་ཆ་ལ་སྤེ་ར་བཏང་ཆ་ལ་མཁས་པ་ཡོད་ན་རེད་ན་ཆ་ཆོལ་རྒྱུ་ཆེད་ཡ་གཏམ་ཉུང་བ་རིག་གཏོང་མོ་ལེན། ཟན་གྱིས་ཞིམ་པའི་ཐབས་ཡོད་ན། དེ་ཞིམ་པོ་ཚོ་རེ་དོན་བཏང་ཟེར་ན་རྒྱུ་མ་འཁྲུགས་ཟེར། དེ་ནས་ང་ཏང་གྲོད་པ་འཁྲུག་ཤ་སི་རྒྱུ་ཚར་ལ་རྒྱུ་ཆ་སི་ཡང་འཇིགས་པ་ཡ། དེ་དེ་གཏམ་མང་པོ་མ་བཏང་། ཡིན་ནས་ཀ་བོ་རེ། ཡང་ལན་ཅིག་ཉེ་ཞ་ཚང་མ་ལ་གང་འོན་ང་ཁེ་ན་ཨི་གོ་ས་མཐོ་ཤ་སི་ཀ་བཀྲ་ཤིས་བདེ་ལེགས་མོ་ལེ་ལྗགས་ལོན་བདེ་མོ་བདེ་མོ་ག་ལ་མཛད་དེ་སྤོབས་པ་ཡ་སྐྱེད་མཛད་དེ་ཉེ་ཞ་ཚང་མ་ལ་སྙིང་ཐག་པ་ནས་ཐུགས་རྗེ་ཆེ། ཇུ་ལེ། བཀྲ་ཤིས་བདེ་ལེགས། སྐུ་ཚེ་ཐར།